ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཀ་ས་ད་ཉེ་ཞ་རང་ངི་བུད་ཁན་ནི་བདུན་ཕྲག་གི་ནང་ང་ལ་དྭགས་སི་གནས་ལུགས་གུན་ནི་སྐོར་ལ་གཟིགས་སིན། གཏིང་མོ་སྒང་ངི་ཚེས་དཀར་མོ་དགོན་པའི་ནང་ང་ཚེས་པ་15འི་ཞག་ག་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་དབུ་བཞུགས་སི་ནང་ང་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་ནི་འདས་མཆོད་801པ་དད་གུས་དང་མཉམ་པོ་སྩལ་མཛད་དོག། འི་དུས་མི་མང་གྲངས་མང་ཞིག་གི་ཐུགས་ཁ་ལེན་མཛད་དོག། རིགས་རྒྱུད་རང་སྐྱོང་ཚོགས་པའི་གི་དབུ་འཛིན་ལ་ཁང་སི་ལ་ང་ནང་བཞིན་དེ་ནས་རྒྱ་གར་གྲོས་ཚོགས་ཀྱི་ནང་གི་ལ་དྭགས་ཀྱི་དེ་ནས་འཐུས་མི། དེ་ནས་ཇམ་མུ་ཀ་ཤི་མིར་མངའ་སྡེའི་གྲོས་ཚོགས་ནང་གི་འཐུས་མི། དེ་ནང་བཞིན་དེ་ནས་ལ་དྭགས་ཀྱི་དབུ་འཛིན་ཚང་མ། ད་ནང་བཞིན་གཞིས་ཀྱི་སྐུ་མགྲོན་དེ་འདིར་ཕེབས་པའི་མི་མང་ཚང་མ་ལོ། དེ་ནས་ཐོག་མར་ངས་འཚམས་འདྲི་ཞུ་ཡག་དེ་རེད། ད་རེས་དུས་ཆེན་དམིགས་བསལ་ནམ་རྒྱུན་གཏིང་མོ་སྒང་གི་དེ་ནས་དྲུག་པའི་ཚེས་པ་15གི་དུས་ཆེན་འདི་གི་བསྟུན་ནས་དེ་ནས་ད་ལོ། དེ་རིང་འདི་ལ་དེ་ནས་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་ལ་བརྒྱ་ཕྲག་བརྒྱད་ཀྱི་ལོ་དེ་མཇུག་བསྒྲིལ་ནས་བརྒྱ་ཕྲག་དགུ་པའི་གི་ལོ་དང་པོ་དེ་ཚེས་ཡག་གི་རྟེན་འབྲེལ་བཙུགས་པ་དེ་ལ་ཨ་ནི་དེ་ཕྱག་ལས་གནང་མཁན་ཚང་མ་ལོ་མཁན་པོ་རང་བྱུང་གཙོས་པའི་ཚང་མ་ལོ་དེ་ནས་བཀྲ་ཤིས་བདེ་ལེགས་དང་ཐུགས་རྗེ་ཆེ་ཞུ། ཨི་ན་ཙོགས་ལ་ཚེས་པ་15འི་ཞག་ག་ཨིན་ན་དགོན་པའི་ལོ་འཁོར་རི་དུས་མཆོད་དྲུག་པའི་15དད་གུས་དང་མཉམ་པོ་རྩེས་ཏེ་ཨིན་པིན། དེའི་སྐབས་དགེ་འདུན་པ་གུན་ནི་དགོན་པའི་འཁོར་ཨབ་ཅིའི་འཁོར་དང་རྒྱལ་པོ་ཆོས་སྐྱོང་གུན་ནི་སྒོ་ནས་ཞལ་འབག་བསྣམས་ཏེ་གར་འཆམ་མཛད་དོག། ནོ་མི་ནེ་ཊེཌ་ཀའུན་སི་ལར་མོ་ཧམ་མད་ན་ཟིར་རི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་རང་སྐྱོང་ཚོགས་པའི་ནང་ང་ཤི་ཡ་ཆོས་ལུགས་ལ་བརྟེན་མཁན་གུན་ནི་ཕིའ་གོ་གནས་ཡོང་དགོས་མོལ་ཏེ་འདོད་དོན་བཅོ་མཛད་དོག། སྤེ་ར་དེ་རིང་ཟེར་ཅེས་པོ་དེ་ཡིན། ངའི་པྲོ་ཊེསྚ་པོ་དེ་ཡིན། ངའི་ཀོ་མུ་ནི་ཊི་ཁེ་དེ་རང་དེ་རིང་ཡིན་སང་ཆེས་སུ་སལ་ནི་ཕར་ལ་ལགས་ལ་ལགས་ལ་ལགས་པ་ནང་པ་ལགས་པ་ཀྲིས་ཅན་ལགས་པ་བ་ཀི་ཀོ་མུ་ནི་ཊི་ནི་མཉམ་པོ་མཉམ་པོ་འགྲུལ་ཏེ་གཉེན་གྲོང་པོ་ང་ཡོད་ཀྱག། ཨ་ཅོ་ནོ་ང་ཡོད་ཀྱག། རི་ལེ་ཤན་ང་ཡོད་ཀྱག། དེ་བས་བྱས་ཏེ་ངའི་པུ་ར་ཅི་ཚང་མའི་ནང་ཀོན་ཊི་བུ་ཤན་ལུས་ཏེ་ནོག་ཆེས་སུ་སལ་ནི་ཕར་ལ། 1989ནི་ནང་ང་ཤེ་ཌུལ་ཊྲའིབ་ལེ་ཌི་ཀླེར་ཅོ་ཟ་ནེ་ཨར་གོན་ཀོ་མུ་ནི་ཊི་ཁེ་ཏེ་ནང་ཨི་ནང་ནེ་འཐེན་ཏེ་བོར་ཏེ་ན་ཨར་གོན་ཀོ་མུ་ནི་ཊི་ཡ་ཨི་ཤེ་ཌུལ་ཊྲའིབ་ནང་མ་ཐེ་ཡ་ནོག། དེ་རིང་ཚག་པ་ལ་ཨར་གོན་ཀོ་མུ་ནི་ཊི་ཡ་གལ་ཏེ་ག་ཤེ་ཌུལ་ཊྲའིབ་ཐོབ་བ་ན་དེ་རིང་ཚག་པ་ནན་ཏེ་ཡོད་ན་ཏན་ཏན་ལ་ནན་ཀྱང་ཡ་ནོག། ཐོབ་ཀྱང་ཡ་ནོག། 90% མི་ཡ། ལེ་ཀིན་ཐོབ་སྟེ་ཡིན་ན་ཏེ་བོ་བོད་ཡ་བོ་ཊོ་ཟེར་ཏེ་ཐོབ་སྟེ་ནོག། ཨར་གོན་ཟེར་ཏེ་ཐོབ་སྟེ་མ་ནོག། ཏེ་བོ་ཉེན་གྲོང་པོ་རྩིས་ཏེ་བོད་ནང་བོ་ཊོ་ཨོབ་ཇེག་ཤན་མ་ཅོ་ཐོབ་སྟེ་ནོག། ཏེ་བོ་མིའུ་ཅུ་ཨལ་ཨན་ཌར་སི་ཊེན་ཌིང་གི་ཀོ་མིའུ་ནི་ཊི་ནེ་པ་སོང་སྟེ་ཉེན་གྲོང་པོ་རྩིས་རྩིས་ཁྱོངས་སེ་ཐོབ་སྟེ་ནོག། ཨིན་ཐོབ་སྟེ་ཏན་ཏན་ནི་ནོག། ང་ཡ་ཕའི་ད་ཐོབ་སྟེ་ནོག། ལེ་ཀིན་ཉམ་པོ་ཉམ་པོ་ང་ཡ་ཨའི་ཌེན་ཊི་ཊི་བོ་ཁ་ཏུམ་སོང་སྟེ་ནོག། ཡ་ན་གལ་ཏེ་སྐད་ཨར་གོན་ལ་ཏང་ཅེས་མ་ནེ་མན་པེ་ན་རེ་ནིའུ་ཌི་པཱརޓ་མེནཊ་ན་ཨར་ཀའིབ་ན་ཀ་ནེ་ཀ་ཨར་གོན་བོ་ཁོ་རང་ཐེན་ཏེ་ན་ཨིན་ནེ་ན་མར་ཅོས་ཏང་སྤེ་ཕིར་ཧམ་ཨེ་ཛ་ཨེ་ཊྲའིབ་བོ་ཊོ་བན་གྱ། ཨར་གོན་མང་རི་ཀོར་ཌ་ན་ཟིན་དཱ་བོར་ཏེ་ནོག། ཤེ་ཌུལ་ཊྲའིབ་པང་བོད་ནང་བོ་ཊོ་ཀ་ང་ཡ་ནེན་ཏེ་ནོག། ཏེ་བོ་སིརཕ་ཉེན་གྲོང་པོ་རྩིས་ན་ནེན་ཏེ་ནོག། ཊེག་ནི་ཀ་ལི་ང་ཡ་ཨའི་ཌེན་ཊི་ཊི་བོ་ཁ་ཏུམ་སོང་སྟེ་ནོག། LBA ཡོད། ཅའེ་ཀོང་རེས་ཡོད། ཅའེ་ཀོང་རེས་ཡོད། ཅའེ་BJP ཡོད། ཁཱས་ཀར་ཀོ་མིའུ་ནི་ཊི་བོ་ནི་རི་པིཊ་ལི time to time, time to time, time to time ང་ཡ་རི་ཀོ་མེན་ཌེ་ཤན་ཏང་སྟེ་ནོག། ཀི་ཡུང་ལ་ཤེ་ཌུལ་ཊྲའིབ་ཏོང་ཟེར་ཏེ། LBA ནེ་ཡང་ཏང་སྟེ་ནོག། ཀྲིས་ཅན་གུན་ནེ་ཡང་ཏང་སྟེ་ནོག། ཧར་ཀོ་མིའུ་ནི་ཊི་ནེ་ཏང་སྟེ་ནོག། མ་ནེ་ཆུང་ཆུང་ཨོར་ག་ནའི་ཟེ་ཤན་ཚང་མ་ནེ་ཏང་སྟེ་ནོག། ལེ་ཀིན་གོར་མེནཊ་ཨི་བོ་བིལ་ཀུལ་ཨིན་ཀླུཌ་མ་ཅོ་ཨ་ནོག། आज इस प्रेस कॉन्फ्रेंस में कहता हूँ, 1 महीने का मैं मौका देता हूँ। उस 1 महीने के मौके में अगर हमारे कम्युनिटी को in the board नहीं लिया गया, मैं 1 महीने के बाद जो है एक सिंगल आदमी सिंगल टेंट लेके प्रोटेस्ट करूँगा as a sitting councillor. སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་གིས་དཔལ་ལྡན་སྒམ་ཡུལ་ལི་གཟིགས་སྐོར་མཛད་དེ་ཨིན་པིན་ཨི་དུས་ཆོས་ལུགས་སོ་སོའི་མི་མང་མང་པོ་ཞིག་གིས་ཁོང་ང་དགའ་བསུ་གཟབ་རྒྱས་ཞུས་འདུག། ཨི་སྐབས་རིན་པོ་ཆེ་མཆོག་གིས་མི་མང་ཀུན་ལ་བཀའ་སློབ་སལ་ལེན་ཅིག་ཆང་དང་ཤ་མི་དོན་ཅེས་པའི་ཀ་བཤད་སལ་ལ་མཛད་འདུག། གླེ་ནང་ང་སྐོར་གཡེང་ལ་ཡར་རྒྱས་བཏང་ཅེས་དང་འབྲེལ་ཏེ་ཇུ་ལའི་ཟླའི་ཚེས་28ནེ་ཕར་ལ་གཟའ་སྤེན་པ་རིམ་སེ་དགའ་སྟོན་ཞིག་གི་གྲ་སྒྲིག་གླེ་ཁྲོམ་མི་ནང་ང་མཛད་དིན་ཞིག་ཨིན་ནོག། ཨི་བོའི་གྲ་སྒྲིག་གླེ་ཌི་ཝེ་ལོབ་མེནཊ་ཨོ་ཐོ་རི་ཊི་དང་ཊུ་རི་ཛམ་ཌི་པཱརޓ་མེནཊ་གླེ་གཉིས་ཀས་མཛད་དིན་ཞིག་ཨིན་ནོག། ཡི་2018ནི་ནང་ང་J&K ཊུ་རི་ཛམ་མི་ཕྱོགས་ནེ་LADC ནང་ལ་དྭགས་ཌི་ཝེ་ལོབ་མེན་ཊ་ཨེ་ཇེན་སི་ཚགས་ཀའི་མཐུན་འབྲེལ་ལ་ཡི་ཝིག་ཨེན་ཀལ་ཅར་རལ་པྲོ་གྲམ་ཞིག་ཤུ་རུ་ཅོས་ཏེ་ནི་ཡ་ལེ། ཏེ་བོ་དེ་རིང་གོ་མ་རང་དེ་རིང་ཨིན་ནོག་ལེ་ཏ་རིག་ཙམ་ནོག་29ཐ་ལ་29ལ་དེ་རིང་འགོ་འཛུགས་ཅོས་ཏེ་ནི་དེ་རིང་ཡར་ཚེ་རེ་ང་ཞེ་གཟའ་སྤེན་པ་རིམས་ཏེ་ཡི་པྲོ་གྲམ་བོ་ཊུ་རི་ཛམ་བ་ཌ་ཡི་ཅོ་ཅེས་ལ་ཅོ་ཅེས་ཨིན་ཡ་ལེ། ཁྲིག་སེ་དགོན་པའི་ནང་སོ་མ་གསར་བཞེངས་ཅོ་ཅེས་ཅན་ནི་དཔེ་མཛོད་ཁང་དང་སློབ་སྦྱོང་མཛད་ཅེས་སི་ཕིའ་གཙོ་གནད་ཞིག་གི་མག་གདན་དེ་རིང་སྐྱབས་མགོན་ཡིད་བཞིན་ནོར་བུ་སྐུ་མདུན་ནེ་བོར་ར་མཛད་དོག། འི་ཏུས་MP། MLA། MLC། སྡེ་དཔོན་འཛིན་སྐྱོང་ལྷན་རྒྱས་སྤྱི་འཐུས་ལྷན་རྒྱས་དང་ཆོས་ལུགས་སོ་སོའི་དབུ་སྐྱོང་གུན་ཞལ་འཛོམས་སྐྱོད་དེ་ཡོད་པིན། སྐྱབས་རྗེ་ཁྲིག་སེ་རིན་པོ་ཆེ་མཆོག་གི་དགའ་བསུའི་གསུང་བཤད་སལ་ལ་མཛད་དོག། ཡང་ཨིན་ན་ཏུས་ལ་སྤྱི་ནོར་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་བརྒྱ་ཕྲག་21པའི་ནང་ང་འི་ཙོགས་སི་ནང་པའི་ཆོས་ལ་ཡར་རྒྱས་བཏང་ཅེས་དང་གྲོས་གླེང་མཛད་ཅེས་པའི་ཀ་བཤད་སལ་ལ་མཛད་དོག། ཀ་བོའི་བཞག་སྟེ་སེམས་སི་ཞི་བདེ་དང་མཐུན་འབྲེལ་རྒྱས་ཤེས་ཨིན་ནོག་མོལ་ཏོག། ཆོས་ཀྱི་སྒྲ་དབྱངས་འཛམ་གླིང་ཁྱབ་མཛད་པའི་ཆོས་ཀྱི་རྒྱལ་པོ་བསྟན་འཛིན་རྒྱ་མཚོར་འདུད། དེ་རིང་སྐུ་མགྲོན་གཙོ་བོ་ལ་ཆེ་ཤེས་ཤེས་གཙུག་རྒྱན་འཛམ་གླིང་ཞི་བདེའི་དེད་དཔོན། དེ་རིང་གི་མཛད་སྒོའི་ངོ་སྤྲོད་མདོར་བསྡུས་ཞུས་ན། སྤྱི་ནོར་གོང་ས་སྐྱབས་མགོན་ཆེན་པོ་མཛད་འཕྲིན་ས་ཡི་རྡུལ་དང་མཉམ་པ་ལས་ཐུགས་ཀྱི་དགོངས་པ་ཆེན་པོ་བཞེས་ནས་འགྲོ་བ་མི་ཡིན་པའི་ཆ་ནས་འགྲོ་བ་མིའི་རིན་ཐང་གོང་འཕེལ་ལམ་འཛམ་གླིང་ལ་བཟང་སྤྱོད་ཁྱབ་སྤེལ། ཆོས་པ་ཞིག་ཡིན་པའི་ཆ་ནས་ཆོས་ལུགས་ཕན་ཚུན་མཐུན་འབྲེལ། བོད་པ་ཞིག་ཡིན་པའི་ཆ་ནས་བོད་དོན་འགན་ཁུར། རྒྱ་གར་གྱི་གནའ་རབས་ཀྱི་རིག་གཞུང་སླར་གསོ་བྱས་ནས་གནས་ནས་ད་ལྟ་བར་དུ་སྐྱེས་ཆེན་སུས་ཀྱང་དེ་འདྲ་མཛད་པ་ཀྱང་མེད་ཅིང་། ཐུགས་ཀྱི་དགོངས་བཞེད་ཆེན་པོ་བཞེས་ནས་འགྲོ་བ་སྤྱི་དང་བྱེ་བྲག་གང་ལ་བསམ་ཀྱང་དུས་འདིར་ཧ་ཅང་དགོས་མཁོ་ཆེ་བའི་དུས་རབས་དང་མཐུན་ཞིང་། སྐྱེ་བོ་ཡོད་རྒུའི་སེམས་ལ་འཇུག་པའི་བདེ་བའི་འཛམ་གླིང་སྐྱེ་དགུ་ཀུན་གྱི་ཆེད་དུ་བསྟོད་ཅིང་བསྔགས་པ་འདི་ཀུན་གྱི་ཐུགས་ལ་མངའ་གསལ་ལྟར་ལགས། དགོངས་བཞེད་དེ་དག་ལ་ཞིབ་པར་དཔྱོད་སྐབས་ང་ཚོ་སྐྱེ་བོ་ཕལ་པས་ཀྱང་ཉམས་སུ་བླང་བ་དེ་བཞིན་མ་མཐར་ཡང་སྣ་རེ་ཙམ་སྒྲུབ་མ་ཐུབ་པ་མེད་པའི་ཕྱོགས་མཚམས་ཆེན་པོ་ཞིག་ཀྱང་ཡིན། དེ་ནི་ང་ད་དེ་རིང་ཁ་སང་དངོས་ཡོད་གནས་ཚུལ་དེ་བྱམས་བརྩེ་སྤེལ་ཡག་ཟེར་མཁན་དེ། བྱམས་བརྩེ་སྤེལ་ཡག་ཟེར་དེ་སྨོན་ལམ་བརྒྱབ་ནས་བྱམས་བརྩེ་སྤེལ་ཡག་དེ་མེད་པ་བྱས། ཤེས་ཡོན་གྱི་ཐོག་ནས་བྱམས་བརྩེ་སྤེལ་ཡག་དེ་ད་ཞེ་པོ་ཅིག་དགོས་གལ་ཆེན་པོ་རེད་ཤག། ས་དེ་འདྲ་ཡིན་དུས་ཙང་ནས་ང་ཚོ་སེ་ཀུ་ལར་ཨེ་ཐིག་སི་ཟེར་ཡག་དེ་ད་རྒྱ་གར་ལ་ཡང་སྔར་ལོ་རྒྱུས་ཀྱི་ཐོག་ནས་ཡོད་རེད་ལ། ད་འདི་ང་ཚོ་ཤུགས་རྒྱབ་དགོས་ཡག་དེ། ཨེ་ནི་ཨ་མདོ་དེ་རིན་པོ་ཆེ་གི་རྟེན་གཞི་བཙུགས་བསྡད་ཡག་དེ་གཙོ་བོ་སེ་ཀུ་ལར་ཨེ་ཐིག། ཆོས་ཡོད་ནའི་རེད་མེད་ནའི་རེད། ཆོས་འདྲ་མི་འདྲ་ག་རེ་ཡིན་ནའི་དེ་གནས་ཚུལ་ཁག་ཁག་རེད། ད་ག་ད་མི་མི་ཚེ་སྐྱིད་པོ་ཡོང་ཡག་ཅིག་དང་སྤྱི་ཚོགས་སྐྱིད་པོ་ཡོང་ཡག་ཅིག་ལ་ཡ་བྱམས་བརྩེ་གལ་ཆེན་པོ་རེད་ཤག་རེད་ཤག། བྱམས་བརྩེ་གལ་ཆེན་པོ་ཡིན་པ་འདི་སངས་རྒྱས་ཀྱིས་གསུངས་པ་རེད། ཅི་ཞིག་གིས་གསུངས་པ་རེད་ཟེར་སྐད་ཆ་དེ་མེད་པ་བྱས། ཁོ་རང་དངོས་ཡོད་གནས་ཚུལ་ཚན་རིག་གི་དེ་རིང་ཁ་སང་ལུས་པོའི་འཕྲོད་བསྟེན་གྱི་སེམས་ཞི་བདེ་དེ་གལ་ཆེན་པོ་ཞེ་པོ་འདུག་ཟེར་བཤད་ཀྱི་འདུག་བ། ཨེ་ནི་མིའི་ལྷན་སྐྱེས་ཀྱི་རང་བཞིན་བྱམས་བརྩེའི་རང་བཞིན་རེད་ཤག་ཟེར་ཟེར་གྱི་འདུག་བ། ལྟ་བ་དེ་ཚོ་མ་རྩ་ལ་བཞག་ནས་ད་ལྟ་ཚན་རིག་གི་ཐོག་ནས་བཤད་ཡོང་དུས་ཁོ་ཅིག་གི་དངོས་ཐོག་བདེན་འཚོལ་སོགས་བྱེད་ཀྱི་ཡོད་རེད་བ། གང་ལྟར་མཐོང་བ་མངོན་གྱུར་གྱི་ཐོག་ནས་བཤད་ཡོང་གི་ཡོད་རེད་བ། ཤིན་ཏུ་ལྐོག་གྱུར་སྐད་ཆ་མེད་པ་བྱས། མཐོང་བ་མངོན་གྱུར་གྱི་ཐོག་ནས་བཤད་ཡོང་གི་ཡོད་པ་ཡིན་དུས་ཙང་ནས་ཚན་རིག་པའི་དེ་གའི་ག་སོ་རེད། Their finding is something quite convincing. དེ་འདྲ་ཡིན་པ་ཡིན་དུས་ཙང་ནས་འོ་ད་ཚན་རིག་གི་ཐོག་ནས་སེམས་ཀྱི་ཞི་བདེ་གལ་ཆེན་པོ་ཡིན་པ། གཟུགས་པོའི་འཕྲོད་བསྟེན་ལ་ཕན་གྱི་ཡོད་པ། འོ་དེ་ཚོའི་གྲས་དེ་ཡིན་དེ་རྒྱུ་མཚན་ལ་བཀོད། ཨེ་ནི་ང་རང་ཚོའི་གཞུང་གི་ནང་ནས་སེམས་ཁམས་རིག་པའི་སྐོར་བཤད་བཞག་པ་དེ་ཚོ་དེ་ཆོས་དང་མ་འབྲེལ་བྱས་ནས་ཅིག་ཁོང་ཁྲོ་ཟ་ན་ལུས་པོ་ལ་ག་འདྲ་སེ་གནོད་ཀྱི་ཡོད་པ། ཨེ་ནི་སོ་སོའི་ཞི་བདེ་བརླག། ཨེ་ནི་ཁྱིམ་ཚང་ནང་ལ་ཞི་བདེ་བརླག། སྤྱི་ཚོགས་ནང་ལ་ཞི་བདེ་བརླག་བྱས་དེ་ཚོ་གྲས་ཁོ་རང་རང་བཞིན་གྱིས་ཅིག་སེམས་ཁམས་རིག་པ་དང་གཅིག། ཨེ་ནི་གཞི་ལ་བཞག་སྟེ་ཚན་རིག་པས་བཤད་དེ་བཤད། དེ་འདྲའི་གི་ཐོག་ནས་ང་ཚོ་བྱམས་བརྩེ་ཤེས་ཡོན་གྱི་ཐོག་ནས་སྤེལ་ཐུབ་ཡག་ཅིག་ཏན་ཏན་ཡོང་གི་རེད་བསམ་དྲན་གྱི་འདུག། ས་དེ་འདྲ་ཡིན་དུས་དེ་རང་ལ་རིན་པོ་ཆེ་གིས་དེ་ཡང་ད་ལྟ་དགོངས་པ་ཡོད་བསྡད་པས། དེ་ཡང་ད་སློབ་གཉེར་ཁང་དེ་འདྲ་དེ་ གཙོ་བོ་ཤེས་ཡོན་གྱི་ཐོག་ནས་བྱམས་བརྩེ་སྤེལ་ཡག་ཅིག་ད་དེ་གལ་ཆེན་པོ་ཞིག་རེད་ཤག། དེ་རིང་སིན་དྷུ་གྷ་ཊི་ཀ་སྐྱབས་མགོན་ཡིད་བཞིན་ནོར་བུ་སྐུ་མདུན་ནི་རྩིས་པའི་ནང་ང་གཞུང་ཚེ་གྲ་སྒྲིག་པའི་ཕྱོགས་ནས་འདོན་ཐང་ངི་གྲ་སྒྲིག་མཛད་ཏོག། འི་དུས་རྫོང་ངི་ལས་ཁུངས་སི་དཔོན་པོ་ཚང་མས་ཁག་ལེན་མཛད་ཏོག། དེ་ལ་དྭགས་ལ་ཡ་ཐེངས་འདིའི་རིང་ཅིག་ད་བྱེད་སྒོ་ཚང་མ་ལ་མི་གཙོ་བོ་མི་ད་ཡུལ་པ་ཚོས་ལྷག་བསམ་རྣམ་དག་ཅིག་དད་པ་དམ་ཚིག་གཡོ་མེད་པའི་ཐོག་ནས་ད་ག་ཚོད་ད་གྲ་སྒྲིག་དགའ་བསུ་བྱས་པ་རེད། ཞེ་དྲག་དགའ་པོ་བྱུང་། ཐུགས་རྗེ་ཆེ་ཞུ་གི་ཡིན། On behalf of the LAHDC Leh and District Administration Leh, I would like to extend the warmest gratitude for your presence in Leh and for taking out time to be with us this afternoon. His Holiness has touched many lives all over the world, and no words can express the powerful impact that His Holiness has had over the people here, not just spiritually, but also in teaching everyone the importance of being relevant in the changing times. Your message of communal harmony and brotherhood, and your life itself, is a great inspiration. Your energy, resolve, and cheerfulness is something all youngsters need to aspire for. All in all, His Holiness and the messages you bring to the people will go a long way in shaping the future of Ladakh. Once again, I express our deepest gratitude and wish you the best of health. We look forward to your next visit as well. ཨིན་ན་དང་ཉམ་པོ་བུད་ཁན་ནི་འི་བདུན་ཞག་གི་གནས་ལུགས་སི་སྐོར་གུན་ཐོན། སྟིང་མ་བདུན་ཞག་གི་ནང་ང་ཡང་གནས་ལུགས་སོ་མ་རིགས་དང་ཉམ་པོ་མཇལ་ལེན། ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།